པའི་ཐ་མ་འཆི་བ་ཟེར་ཁན་བོ་འཇིག་རྟེན་ན་ཁོ་ང་དང་དང་དེ་ནས་ཞུས་པ་ཡིན་ན་ཀོ་མན་ཟེར་ཁན་ཧ་ལེ། སྲོག་ཆད་ཤེས་པ་འགྲིབ་ཚེ་འདུ་བྱེད་སྟོང་། དོ་ལ་ཅང་ཧང་སང་ས་མེད་ན། ཡིན་ན་ཡང་དེ་ནས་འགྲོ་བ་ཐམས་ཅད་ལ་བདེ་སྐྱིད་འབྱུང་བྱ་ཟེར་སངས་རྒྱས་ཀྱི་བསྟན་པ་འཇིག་ཆ་ནོག། སངས་རྒྱས་བསྟན་པ་ཟེར་བོ་ཡུན་རིང་པོ་འདུག་ག་མ་ནོག་ད། ཡི་ག་འཇིག་རྟེན་ནི་འདིའི་ཀ་སངས་རྒྱས་བསྟན་པ་ཡུན་རིང་པོ་འདུག་ག་མ་ནོག། རྒྱལ་བའི་བསྟན་པ་ཡང་འཇིག་པར་འགྱུར་ན། ཅི་སྟེ་ཅིའི་ཕྱིར་ཟེར་ཧ་ལ་ཅི་སྟེ། བརྩོན་འགྲུས། ཧ་ལ་ཅི་སྟེ་ང་དང་བརྩོན་འགྲུས་མི་རྩོམ། བརྩོན་འགྲུས་བརྟན་པོས་ང་དང་རྒྱལ་བའི་བསྟན་པ་དང་མི་མཇལ། ཅེས་ཞུས་པ་ཡིན་ན་རྒྱལ་བའི་བསྟན་པ་ནི་མགྱོགས་པ་ཞིག་ཆ་ནོག། རྒྱལ་བའི་བསྟན་པ་མགྱོགས་པ་ཞིག་སོང་བ་ཟེར་ནི་ང་དང་བརྩོན་འགྲུས་དང་སྤྲོ་བ་བརྟན་པོས་རྒྱལ་བའི་བསྟན་པ་ཅིས་མི་མཇལ། ལྟོ་དང་བོར་དང་དེ་ནི་མིའི་ལུས་པོ་ཡང་ཐོབ་བྱ་མ་ཁག་པོ་ནོག། མིའི་ལུས་ཐོབ་ན་ཡང་རྒྱལ་བའི་བསྟན་པ་དང་མཇལ་ཆས་པོ་ཁག་པོ་ནོག། རྒྱལ་བའི་བསྟན་པ་དང་མཇལ་ན་ཡང་དེ་ནི་རྒྱལ་བའི་བསྟན་པའི་ཨ་ནི་ཆོས་པོ་ཐོས་བསམ་སྒོམ་གསུམ་ཅོ་ཆས་པོ་ཁག་པོ་ནོག། ད་རུང་ང་མ་མཇལ་འདུག་པ་ཡིན་ན་ཁྱེད་རང་སྡུག་བསྔལ་ཟེར་ཁན་བོ་ནོག། བདག་གི་ལུས་འདི་སྡུག་བསྔལ་བར་གྱུར་ད་རེ། ལྟོས་སོང་བ་ཟེར་ད་ནོག་ཧ་ལ། དོན་དག་པོ་ཅི་ནོག་ཟེར་ན་ང་དང་ཚང་མས་དེ་ནི་ཤི་ཆ་ཞིག་དེ་ནི་དྲན་དགོས་ཤེས་རག། ཧ་ལེ། ཤི་ཆ་ཞིག་དྲན་དགོས་ཤེས་རག། ཤི་ཆ་སོ་དྲན་པ་ཡིན་ན་ན་ས་ང་དང་མཇལ་ཆ་ཟེར་ང་དང་ཀ་ཀ་ས་ཆ་ག་ལེར་འདུག་ཟེར་མཉམ་པོ་རྒྱལ་བའི་བསྟན་པ་དང་མཇལ་ལེ་འདུག། རྒྱལ་བའི་བསྟན་པ་དང་མཇལ་ལེ་ཡོད་དེ་མཉམ་པོ་ཅི་ཁྱེད་རང་བརྩོན་འགྲུས་ཅོ་མེད། ཅི་ཁྱེད་རང་སྦྱང་མེད། རྒྱལ་བའི་བསྟན་པ་ཡུན་རིང་པོ་དེ་ནི་འདུག་པ་ཡིན་ན་ནམ་ནི་ཁོ་འདུག་པ་ཡིན་ན་ད་ཁྱེད་ནམ་ཅང་ཅང་ནོག་པ་ཡིན་ན་ཡང་ཡུན་རིང་པོ་འདུག་ག་མ་ནོག་ད། སོང་བ་ཟེར་ཏེ་ནོག་ལ། དེ་སོང་བ་ཟེར་ནི་ཁྱེད་རང་དེ་ནི་རྒྱལ་བའི་བསྟན་པ་སྦྱོངས། ལྟོས་སོང་ཟེར་ནོག་པ། རྒྱལ་བའི་བསྟན་པ་སྦྱང་དགོས་ཤེས་རྒྱུ་མཚན་པོ་ཡང་ཅི་ནོག་ཟེར་ན་རྒྱལ་བའི་བསྟན་པ་སྦྱང་ན་ནི་ངན་སོང་གསུམ་ན་ངན་སོང་གསུམ་ན་ནི་སྦྱང་ལོང་མེད་ཀྱང་མི་ཁོམ་པ་ཡིན་ནོག། ཆོས་ཅོ་ཅེས་སི་གོ་སྐབས་ཁོ་རང་མེད་ཀྱག། ད་ཀ་རུ་ན་མིའི་ལུས་ནོག། མིའི་ལུས་པོ་ཡང་དེ་ནི་ཤིན་ཏུ་དེ་ནི་རྙེད་པར་དཀའ་བ་ནོག། ངན་སོང་བ་སྐྱེ་ཁན་དང་མི་ལུས་ཐོབ་ཁན་ཡིན་ན་ངན་སོང་བ་ཆ་ཁན་པོ་དེ་ནི་ང་དང་འཇིག་རྟེན་ནི་ཁམས་ཀྱི་དེ་ནི་སའི་དེ་ནི་ཙམ་ཞིག་ལྟོ་ཅོག་ཞིག་ནོག། མི་ལུས་ཐོབ་ཁན་པོ་སངས་རྒྱས་བཅོམ་ལྡན་འདས་ཕྱག་གི་སེན་མོ་འདྲ་འདྲ་ཞིག་ནོག། ལྟོ་སོང་བ་ཟེར་ནི་མ་ཤིན་ཏུ་རྙེད་པར་དཀའ་བ་ནོག་ཟེར། སོང་བ་ཟེར་ནི་ང་དང་ཡིན་ད་ཅི་ཅོག་ཟེར་ནོག་ཟེར་ན་སྡུག་བསྔལ་ལ་གྱུར་ད་རེ་ཟེར་བ་ལ། སངས་རྒྱས་ཀྱི་སྟོན་པ་དེ་ནི་ང་དང་ཐོབ་ཡིན་ཐོབ་ཡིན་ཞིག་དང་མ་མཇལ་བ་ཡིན་ན་དེ་ནི་བདག་གི་དེ་ནི་ལུས་པོ་སྡུག་བསྔལ་བ་ཆ་རུག། ད་དེ་ནི་ང་དང་སྡུག་བསྔལ་ཆ་ཡོད་ན་དག་ས་སྡུག་བསྔལ་བ་ཡིན་ནོག། རྟིང་མ་ཡང་སྡུག་བསྔལ་བ་ཆ་ཆ་ནོག། སྐྱེ་བ་མང་པོ་སྡུག་བསྔལ་བ་ཆ་ཆ་ནོག། ད་སྡུག་བསྔལ་ཐར་ཤེས་པོ་ལ་ཅི་ཅོག་སོ་ནོག་ཞུ་མཉམ་པོ། དེ་ནི་སངས་རྒྱས་ཀྱི་བསྟན་པ་དེ་ནི་ང་དང་འཕྲད་དགོས་སོ་ནོག་གསུང་བ་ཟེར་ཏེ་ནོག། ག་ཟུག་ག་འཕྲད་སངས་རྒྱས་བསྟན་པ་མཇལ་དགོས་སོ་ནོག་ཞུ་མཉམ་པོ། སངས་རྒྱས་བཅོམ་ལྡན་འདས་ཁོ་རང་གིས་ཅི་གསུང་བ་ཟེར་ཏེ་ནོག་ཟེར་ན། དེ་ནི་ཚུལ་ཁྲིམས་ལྡན་པ། ཚུལ་ཁྲིམས་ལྡན་པ་སངས་རྒྱས་འབྱུང་དང་འཕྲད། ཚུལ་ཁྲིམས་ལྡན་པ་དགའ་བ་ཀུན་གྱི་གནས། ཚུལ་ཁྲིམས་ལྡན་པ་དྲི་དང་འཇུག་པ་ཡིན། ཚུལ་ཁྲིམས་ལྡན་པ་དྲི་དང་འཇུག་པ་ཡིན། ཚུལ་ཁྲིམས་ལྡན་པ་དེ་ནི་རྒྱན་རྣམས་ཀུན་གྱི་མཆོག་གསུངས་པ་ཟེར་ཏེ་ནོག་ལ། ཡང་མེད་ན་ཚུལ་ཁྲིམས་ལྡན་པ་རྒྱན། ཚུལ་ཁྲིམས་ལྡན་པ་སངས་རྒྱས་འབྱུང་དང་འཕྲད། ཚུལ་ཁྲིམས་ལྡན་པ་རྒྱན་རྣམས་ཀུན་གྱི་མཆོག། ཚུལ་ཁྲིམས་ལྡན་པ་དྲི་དང་འཇུག་པ་ཡིན། ཚུལ་ཁྲིམས་ལྡན་པ་དགའ་བ་ཀུན་གྱི་གནས་གསུངས་པ་ཟེར་ཏེ་ནོག། ཅི་གསུངས་ནོག་ཞུ་མཉམ་པོ། མིའི་ལུས་པོ་ཐོབ་སེ་ཅི་ཅོག་ས་ནོག་ཟེར་ན་ཚུལ་ཁྲིམས་ཟེར་ཁན་ཅིག་སྲུང་དགོས་ས་ནོག་ཟེར་ནོག་ད། ཚུལ་ཁྲིམས་ཟེར་ཁན་པོ་སངས་རྒྱས་སི་ཆོས་སེ་མ་ནོག། ཚུལ་ཁྲིམས་ཟེར་ཁན་ཅིག་མིའི་ལུས་པོ་ཐོབ་པ་ཡིན་ན་ཚུལ་ཁྲིམས་ཟེར་ཁན་པོ་སྲུང་། ཚུལ་ཁྲིམས་ཟེར་ཁན་པོ་སྲུངས་པ་ཡིན་ན་ཡང་སྐྱར་མིའི་ལུས་པོ་ཐོབ་པ་ནོག། ཧ་ལ། ཚུལ་ཁྲིམས་ལྡན་པ་སངས་རྒྱས་འབྱུང་དང་འཕྲད། ག་ཅི་ཁྱེད་རང་ཚུལ་ཁྲིམས་སྲུངས་པ་ཡིན་ན་སངས་རྒྱས་འབྱུང་བ་དང་འཕྲད་ད་ནོག། ཚུལ་ཁྲིམས་ལྡན་པ་རྒྱན་རྣམས་ཀུན་གྱི་མཆོག། ཁྱེད་རང་རྒྱན་ཆ་མ་ནི་མ་བཏགས་ཡང་འགྲིག་ཀྱག། རྒྱན་ཆ་མ་ནི་མ་བཏགས་ན་འགྲིག་ཀྱག་ཅེས་ཟེར་ན་ཚུལ་ཁྲིམས་པོ་ཁྱེད་རྒྱན་ཆ་ནོག། རྒྱན་ཆ་ཡིན་པ་མ་ཟད་རྒྱན་རྣམས་ཀུན་གྱི་མཆོག། ཙམ་ཞིག་གི་དེ་ནི་འཇིག་རྟེན་ནི་ཁམས་ལ་རྒྱན་ཆ་ཙམ་ཞིག་ཡོད་པ་ཡིན་ན་ཡང་རྒྱན་ཚང་མའི་སང་མཆོག་ཏུ་གྱུར་པའི་རྒྱན་ཆ་ག་ནོག་ཟེར་ན་ཚུལ་ཁྲིམས་ཀྱི་རྒྱན་ཆ་ཟེར་ཁན་པོ་ཡིན་ནོག། ཚུལ་ཁྲིམས་ཀྱི་རྒྱན་ཆ་ཡིན་པ་མ་ཟད་དེ་ནི་ང་དང་གཟུགས་པོ་དེ་ནི་འདྲ་མི་འདྲ་དེ་ནི་དྲི་མ་བཅུག་དགོས་ཤེས་སང་མེད་ཀྱག། ཅེས་ཟེར་ན་ཚུལ་ཁྲིམས་པོ་ཁྱེད་རི་དྲི་དང་འཇུག་པ་ཡིན། ཁྱེད་རང་དྲི་མ་ཡིན་ན་ཅི་ནོག། ཚུལ་ཁྲིམས་ཡོད་ན་ཚུལ་ཁྲིམས་ཀྱི་དྲི་མ་གང་ནོག། ཚུལ་ཁྲིམས་པོ་རྒྱལ་ལ་སྲུངས་པ་ཡིན་ན་རང་བཞིན་ནི་མི་ལ་དྲི་མ་བཅུག་དགོས་ཤེས་མེད་ཀྱག། ཚུལ་ཁྲིམས་པོ་ཁོ་རང་དྲི་མ་ཡིན་ནོག། ཚུལ་ཁྲིམས་པོ་སྲུངས་པ་ཡིན་ན་ཚུལ་ཁྲིམས་ཀྱི་དྲི་མ་གང་ནོག། སོང་པ་ཟེར་ན་ཚུལ་ཁྲིམས་པོ་ཁྱེད་དྲི་དང་འཇུག་པ་ཡིན། ཚུལ་ཁྲིམས་པོ་རྒྱན་ནོག། རྒྱན་ཆ་གཞན་པ་ཅང་བཏགས་དགོས་ཤེས་མེད་ཀྱག། ཧ་ལ། རྒྱན་ཆ་ཆེན་མོ་ཆེན་མོ་ཅང་བཏགས་དགོས་ཤེས་མེད་ཀྱག། ཚུལ་ཁྲིམས་པོ་ཁྱེད་རྒྱན་རྣམས་ཀུན་གྱི་མཆོག། ཁྱེད་རང་རྒྱན་ཆ་ཙམ་ཞིག་ཡོད་ན་རྒྱན་ཆ་ཚང་མའི་སང་མཆོག་དྲག་པོ་ག་ཡིན། ཚུལ་ཁྲིམས་ཟེར་ཁན་པོ་ཡིན། དྲི་མ་ཙམ་ཞིག་བཅུག་ན་བཅུག། གོང་ཆེན་མོ་ཙམ་ཞིག་བཏང་སྟེ་དྲི་མ་བཅུག་ན་བཅུག། ཧ་ལེ། དང་དེ་རིང་སེན་པར་ཕིའུམ་འདྲ་མི་འདྲ་ཡོང་ནོག་ཧ་ལ། དེ་ཚང་མའི་སང་དེ་ནི་ང་དང་མཆོག་ཏུ་གྱུར་པའི་དྲི་མ་ཁྱེད་རེ། དྲི་མ་ཚང་མའི་སང་ཞིམ་ཤོས། དྲི་མ་ཚང་མའི་སང་མངར་ཤོས། དྲི་མ་ཚང་མའི་སང་དེ་ནི་ང་དང་དྲོད་ཆེ་ཤོས་པོ་གང་ནོག་ཟེར་ན། ཚུལ་ཁྲིམས་ཀྱི་དྲི་མ་ཟེར་ཁན་པོ་ཡིན་ནོག། སོང་པ་ཟེར་ན་ཚུལ་ཁྲིམས་ལྡན་པ་དྲི་དང་འཇུག་པ་ཡིན། དྲི་མ་ཟེར་ན་ཚུལ་ཁྲིམས་ནོག། འཇུག་བྱ་ཡིན་ན་དྲི་མ་ཚུལ་ཁྲིམས་ནོག། རྒྱན་ཆ་ཡིན་ན་ཚུལ་ཁྲིམས་ནོག། སོང་པ་ཟེར་ནས་ཚུལ་ཁྲིམས་ཟེར་མཁན་ནི་མི་ཡོད་པ་ཡིན་ན་ད། ཚུལ་ཁྲིམས་ཀྱི་དྲི་མ་གང་ཚུལ་ཁྲིམས་ཀྱི་རྒྱན་ཆ་གང་ཚུལ་ཁྲིམས་ཀྱི་དེ་ནི་ང་དང་འཇུག་པ་བཅུག་པ་ཡིན་ན། དེ་ནི་མི་ཚང་མའི་ཐོག་ལ་ཐད་ད་ནོག་ཟེར་མཁན་པོ་ལ་ཚུལ་ཁྲིམས་ལྡན་པ་དགའ་བ་ཀུན་གྱི་གནས། ཧ་ལེ། ཅེ་གང་དང་དྲི་མ་བཅུག་ག་ནོག་ཅེ་རྒྱན་ཆ་བཏགས་ནོག་མི་ཚང་མས་ང་ཐད་ད་ནོག་བསམ་སེ་རྒྱན་ཆ་བཏགས་ནོག་ཧ་ལ། མི་ཚང་མས་ང་ཐད་པོ་བཅོ་ནོག་དྲི་མ་བཅོས་ས་ཁོ་དྲི་མ་ལ་ལྟ་སེ་མི་ཚང་མས་ཡིད་འོང་འཕྲོག་ནོག་དྲི་མ་བཅོ་ནོག་ཧ་ལ། མི་རྒྱན་ཆ་ཅིག་བཅོ་བཏགས་ནོག་མི་ཚང་མས་དེ་ནི་ང་ད་ཐད་པོ་བཅོ་ནོག་བསམ་སེ་དེ་ནི་ང་ད་རྒྱན་ཆ་བཏགས་ནོག་ད་རྒྱན་ཆ་ངོ་མ་ཅེ་དྲི་མ་ངོ་མ་ཅེ་འཇུག་པ་ངོ་མ་ཁྱེར་ཁ་ནོག།